ນີ້ມາເບິ່ງເພິ່ນ ເວລາເພິ່ນຊິເອົາຂອງມາຂາຍ ເພິ່ນກໍມີແພ. ນີ້ເພິ່ນກຳລັງຂ້າມມາເລີຍ ສັ່ງຢາສູບນີ້ມາແລ້ວເພິ່ນ. ມາແລ້ວເພິ່ນ ກໍໄດ້ດຶງແພໄມ້ໄຜ່ຂ້າມມາເສີຍແລ້ວພຸ້ນ. ວິທີຂາຍຂອງລະຫວ່າງຝັ່ງໄທລາວ ໝູ່ບ້ານເມືອງແພ. ເພິ່ນກໍດຶງແພຂ້າມມາຂາຍ ຂາຍດີຈັງ. ບໍ່ວ່າຄົນລະອັນນີ້ກັນນະ ຜູ້ເດ້ ມຸດເຂົ້າອະ. ໂອ້ ມາດຕະຖານດຶງແພຂ້າມມາຂາຍເລີຍ. ນີ້ ນີ້ຄັບ ຢາກໄດ້ຫຍັງກໍສັ່ງເລີຍນີ້.